आपण को अडची काय मत दुरुस्त पडुनी पछावटे कोपटे पछावटे शांति हां बसंती हां शांति हां पछपटा भूल लागी ना पछावटे जे झियो जेतरे देखले खाली पछपटे बसले का तमे हे भी रहन 16 वर्ष का कुडकसी बेस काय होछ झियो शांति जे तते चिन्नी पाइली शांति हां शांति हां ମୁଁ ଆପଣଙ୍କ ଧରିବି मोर ହଁ कोट धरिबु ତଳୁଟା तळटा कोटा ତଳୁଟା कोटा ଏଠି ଶାନ୍ତି ହଁ। ଆପଣ ପାଦ ଧରିକି ମୁଣ୍ଡଟେ ମାରୁଛି पाटा आधा आधा ଏଠି ନଈକି କଲି आइसक्रीम मेडिकल मा झियो हां ଜାଣିଛନ୍ତି କଣ ହେଇଛି कौन है जी ଏ ବାଟରେ ଆଇଲେ ସେ କଣ ହେଇଛି ଜାଣିଛ कोटे ଜାଣିପାରୁନ ना ଏଇ ଯେ ଟୋକା ତଳକ ବସିଛନ୍ତି ହଁ। ଗାଡ଼ିଟା ଝାକି କଲ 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 ହଉନ୍ତି हाउ सुजी गला तो काहे बेलिया कर बुढ़ा रे ଶାନ୍ତି हां ଛନ୍ତି ପରା हां जे झियो सत्तर में तो चिन्नी माइलो गद माइलो हां ମାରୁଛନ୍ତି ଜାଣିପାରୁନ ना ପିତା हां ମାଇଲାଲୋ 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 ଆଖିଠାରୁ ମାଇଲାଲୋ ରସିକିଆ ଟୋକା ମାଷ୍ଟର ରସିକିଆ ଧଇଲାଲୋ ଶାନ୍ତି ଧଇଲାଲୋ ହାତ ମରା ଧଇଲାଲୋ ରସିକିଆ ବୁଢ଼ା ମାଷ୍ଟର ରସିକିଆ ଆମ ଗାଁରେ ସବୁଠାରୁ ମୁଁ ସୁନ୍ଦର ଟୋକାଏ ପକାଏ ମାଥାଇ ନଜର ଭଲ ପାଏ ବୋଲି କହନ୍ତି ଦିଅନ୍ତି ମତେ ପିଲେ ନ ପଟାରା କହିଲାଲୋ ତାତେ କହିଲାଲୋ ବାହା ହବ କହିଲାଲୋ ରସିକିଆ ଶିବାନୀ ଘଇତା ରସିକିଆ ଶାନ୍ତି हां ଜାଣିଲେ ତ कौन ମାରି हम जी से सत्य बोलছি तो चिन्नी पारुले ଚିନି ପାନ ना ଶାନ୍ତି ହଁ। ସେଇଠିଆର ବହୁ ହାଲା ଖାଲି আমায় সোনা সেটি স্মৃতি ତାଙ୍କରି ମାଇ